ໝູ່ບ້ານອະໄລນະລູກ? ໝູ່ບ້ານ ບ້ານກາງ. ບ້ານກາງ. ໃຊ່ຄ່ະ. ອຳເພີ? ເລົ່າງາມ. ບົວງາມ. ເລົ່າງາມ. ເລົ່າງາມ. ທີ່ວຽງ ແຂວງ ແຂວງສາລະວັນ. ແຂວງສາລະວັນ. ສປປ ລາວ ກໍຮ່ວມທຳບຸນກັບນ້ອງມະນາວໄປດ້ວຍນະຄັບ ອັນນີ້ຮ່ວມທຳບຸນເນາະ ເພື່ອງານສົບ ໃຜຢາກຈະໃຊ້ນະ ອັນນີ້ເປັນຄ່າລົດເລັກໆນ້ອຍໆ ຄັບ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາມື້ນີ້ມາພໍ້ກັນໃນຊ່ວງຍາມຄ່ຳໆເດີພີ່ນ້ອງ ຕອນນີ້ເປັນເວລາປະມານ 5 ໂມງແລງກວ່າໆແລ້ວເນາະພີ່ນ້ອງເນາະ ແລະອາກາດຕອນນີ້ກໍລົມພີ່ນ້ອງ ຢູ່ທີ່ບ້ານຂອງຕຸກກໍລົມທັງແດດທັງລົມຫັ້ນແຫຼະພີ່ນ້ອງ ອາກາດກໍຈັກເປັນແນວໃດພີ່ນ້ອງເອີຍ ດຽວລົມ ດຽວລົມ ດຽວບໍ່ລົມ ບາງມື້ກໍຮ້ອນ ບາງມື້ກໍໜາວເນາະພີ່ນ້ອງເນາະ ອາກາດຊ່ວງນີ້ແບບວ່າບໍ່ສາມາດຄາດເດົາອີ່ຫຍັງໄດ້ເລີຍພີ່ນ້ອງ ອາກາດແບບວ່າແປປວນຂະໜາດເລີຍເນາະພີ່ນ້ອງເນາະ ມາພີ່ນ້ອງ ມາມື້ນີ້ສາວຕຸກກໍມີເລື່ອງລາວດີໆ ພີ່ນ້ອງ ເລື່ອງລາວດີໆ ກ່ຽວກັບໄທລາວຂອງເຮົາອີກແລ້ວພີ່ນ້ອງເອີຍ ສາວຕຸກມາເຫັນຄລິບຄລິບໜຶ່ງເນາະພີ່ນ້ອງເນາະ ເປັນຄລິບທີ່ແຮງງານລາວນະ ຄືແບບວ່າ ຄ້າຍໆແບບວ່າທາງຍາດຜູ້ໃຫຍ່ຂອງແຮງງານລາວນະ ເສຍຊີວິດເນາະພີ່ນ້ອງເນາະ ແລ້ວແຮງງານລາວນະ ຕ້ອງການຈະກັບບ້ານພີ່ນ້ອງ ຕ້ອງການຈະກັບບ້ານ ແລ້ວບັດທີນີ້ທາງເຖົ້າແກ່ກໍແບບວ່າ ເຫັນໃຈ ແລ້ວກໍສົງສານເນາະພີ່ນ້ອງເນາະ ເພິ່ນກໍເລີຍມອບເງິນທຳບຸນ ຫຼືເງິນຄ່າລົດເນາະພີ່ນ້ອງ ເພື່ອໃຫ້ແຮງງານຄົນນີ້ນະ ເປັນຄ່າລົດກັບບ້ານເນາະພີ່ນ້ອງເນາະ ເພາະວ່າຄ່າໃຊ້ຈ່າຍໃນການເດີນທາງກັບບ້ານນີ້ກະ ແຕ່ລະເທື່ອນີ້ຄ່ອນຂ້າງຫຼາຍເດ້ພີ່ນ້ອງ ແບບວ່າ ຂາໄປຂາກັບນະ ຄົນໜຶ່ງນະ ບໍ່ຕ່ຳກວ່າ 5-6 ພັນເນາະພີ່ນ້ອງເນາະ ແລ້ວເຖົ້າແກ່ນະກໍຖາມລູກຈ້າງນະພີ່ນ້ອງວ່າ ຄ່າລົດນະເທົ່າໃດເນາະພີ່ນ້ອງເນາະ ແລ້ວທາງລູກຈ້າງນະກໍບອກໄປວ່າ 4,000 ພີ່ນ້ອງ ທາງເຖົ້າແກ່ນະກໍເລີຍຊ່ວຍຄ່າລົດເນາະພີ່ນ້ອງເນາະ ຄືແບບວ່າສາວຕຸກເຫັນແລ້ວ ສາວຕຸກຮູ້ສຶກດີພີ່ນ້ອງ ຮູ້ສຶກດີ ແລ້ວກະແບບວ່າ ໄດ້ເຫັນເຖິງຄວາມຮັກພີ່ນ້ອງ ເຫັນເຖິງຄວາມຮັກຄວາມແພງຂອງເຖົ້າແກ່ທີ່ມີຕໍ່ລູກນ້ອງເນາະພີ່ນ້ອງເນາະ ສາວຕຸກເຫັນແລ້ວ ສາວຕຸກຮູ້ສຶກອົບອຸ່ນ ແລ້ວກະຮູ້ສຶກຂອບຄຸນອີ່ຫຼີພີ່ນ້ອງ ຮູ້ສຶກຂອບຄຸນທາງຄົນໄທເນາະພີ່ນ້ອງ ທີ່ແບບວ່າຮັກ ແລ້ວກະ ໝູ່ບ້ານອະໄລນະລູກ? ລາວເຖິງຂະໜາດນີ້ ໝູ່ບ້ານ ພີ່ນ້ອງ ບ້ານກາງ. ບ້ານກາງ. ອຳເພີ? ໄທນະ ແບບວ່າຄົນລາວນີ້ໄດ້ຮັບ ບົວງາມ. ເລົ່າງາມ. ເລົ່າງາມ. ທີ່ວຽງ ແຂວງ ແຂວງສາລະວັນ. ແຂວງສາລະວັນ. ສປປ ລາວ ກໍຮ່ວມທຳບຸນກັບນ້ອງມະນາວໄປດ້ວຍນະຄັບ ອັນນີ້ຮ່ວມທຳບຸນເນາະ ເພື່ອງານສົບ ໃຜຢາກຈະໃຊ້ນະ ອັນນີ້ເປັນຄ່າລົດເລັກໆນ້ອຍໆ ຄັບ ໄປ ດຽວປ້າໃຫ້ດ້ວຍ ດຽວປ້າໃຫ້ດ້ວຍ ປອດໄພ ແປັບໜຶ່ງນະ ປ້າໄປເອົາຕັງກ່ອນ ທຳໄມອະລູກ ຮ້ອງໄຫ້ທຳໄມ ສະແດງຄວາມເສຍໃຈດ້ວຍ ລັກ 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 ແຕ່ຖ້າໄມ່ມີຈິງ ມຶງກໍຕ້ອງໃຊ້ຕົວນີ້ແຫຼະ ໄມ່ເປັນໄລຫຼອກລູກ ຄຸນຍ່າອາຍຸເຍອະໄໝລູກ? ຄຸນຍ່າອາຍຸເຍອະໄໝ? 90 90 ອໍ ຄຸນຍ່າອາຍຸຍືນນະ ເຖິງເວລາຂອງເຂົາ ເຖິງເວລາຂອງທ່ານແລ້ວ ໄມ່ມີໃຄຢູ່ຄ້ຳຟ້າ ໄມ່ວ່າຈະເປັນໃຄ ຈະຖານະໄຫນ ຈະສັນຊາດໄຫນ ໄມ່ມີໃຄຢູ່ຄ້ຳຟ້າ ເພາະສະນັ້ນເຂົາເຂົ້າໄປໃນທີ່ຂອງເຂົາ ແລ້ວເຂົາກໍຈະໄປເກີດໃໝ່ ອະໄລຢ່າງເງີ້ຍ ເຮົາກໍທຳບຸນໃຫ້ ໃຫ້ເຂົາໄດ້ໄປເກີດໃໝ່ເນາະ ທຳບຸນດ້ວຍນະຄະ ທຳບຸນກັບຫຼານຍັງ? ທຳໄປແລ້ວ ອໍ ມອບໃຫ້ແລ້ວ ໄປ ເດີນທາງປອດໄພ ໜູຕ້ອງເດີນທາງຄືນນີ້ເລີຍເຫລອ? ໃຊ່ ແລ້ວໄປເຖິງກີ່ໂມງ? ໄປເຖິງກີ່ໂມງ? ໜ້າຈະເຊົ້າ ແລ້ວມີໃຄມາຮັບໄໝ? ແມ່ ແມ່ມາຮັບທີ່ ໜ້າໝູ່ບ້ານ ອໍ ແຕ່ໜູຕ້ອງນັ່ງລົດຂ້າມປະເທດໄປເອງໃຊ່ໄໝ? ໃຊ່ ໄປເຖິງທາງໄຫນ? ອຸບົນ ຊ່ອງເມັກ ຊ່ອງເມັກອຸບົນ ຂ້າມໄປປຸບ ແລ້ວກໍມີແມ່ມາຮັບທີ່ໄຫນ? ໜູກໍກັບເອງເລີຍ ຈົນເຖິງບ້ານນະ ຈົນເຖິງບ້ານເລີຍ ໂທໄປນຳລົດເດີ ຖ້າຮູ້ເບີເຂົາຢູ່ ໃຫ້ເຂົາມາຮັບຫັ້ນເລີຍ ຫ່ວງ ຫ່ວງແລ້ວພໍ່ ເດີນທາງຄົນດຽວຫ່ວງໃຊ່ໄໝ? ໄປກັບ 4,000 ໄປກັບ 4,000 ໃຊ່ 4 ລ້ານ ໂອ້ 4,000 ເປັນເງິນກີບເທົ່າໄຫຼ່ວະເນີ້ຍ? 4 ລ້ານ ໃຊ້ເງິນ 4 ລ້ານ ເດີນທາງກັບບ້ານທີກໍ 4 ລ້ານ ດຽວປ້າຊ່ວຍຄ່າລົດ 4 ລ້ານ ເອີ ໃຊ່ ป้าช่วยค่ารถอ่ะ ไม่เป็นไร พี่จ้อยมอบให้หลาน อันนี้ค่ารถนะ ไปกลับ 4,000 ใช่ไหม ทำไมแพงอย่างเงี้ยเนาะ ไม่ค่อยกลับไง นั่งเครื่องบินไหม พอแล้ววันนี้ พอได้ค่ารถแล้ว 1,200 แม่ 3,000 ไป ค่ะ เดินทางปลอดภัยครับ สวัสดีครับ สวัสดีค่ะ สวัสดีครับ ພີ່ນ້ອງ ຄືແບບວ່າທາງເຖົ້າແກ່ກໍຄືແບບວ່າໃຈດີເນາະພີ່ນ້ອງເນາະ ໃຈດີອະ ທີ່ແບບວ່າພໍຮູ້ຂ່າວວ່າຍາດທາງຜູ້ໃຫຍ່ຂອງທາງລູກຈ້າງນະ ເພິ່ນໄດ້ເສຍຊີວິດເນາະພີ່ນ້ອງເນາະ ກໍມາສະແດງຄວາມເສຍໃຈ ແລ້ວກໍມາສະແດງຄວາມເປັນຫ່ວງເປັນໃຍເນາະພີ່ນ້ອງເນາະ ຊຶ່ງແບບວ່າໃນຄວາມຮູ້ສຶກຂອງສາວຕຸກນະ ທີ່ເຄີຍເປັນແຮງງານເນາະພີ່ນ້ອງເນາະ ທີ່ເຄີຍໄປທຳງານຢູ່ທີ່ປະເທດໄທເນາະພີ່ນ້ອງ ເພາະແບບວ່າຍາມທີ່ເຮົາຮູ້ສຶກແບບແຍ່ໆນະພີ່ນ້ອງ ພໍເຮົານະໄດ້ກຳລັງໃຈດີໆຈາກເຖົ້າແກ່ນະ ມັນຮູ້ສຶກດີເດ້ພີ່ນ້ອງ ເພາະສາວຕຸກເອງກະເຄີຍຜ່ານມາເນາະພີ່ນ້ອງ ໃນຊີວິດຂອງສາວຕຸກໃນຊ່ວງນັ້ນກະມີທັງດີ ມີທັງບໍ່ດີເນາະພີ່ນ້ອງເນາະ ຍາມໃດທີ່ດີກະຄືແບບວ່າທາງເຖົ້າແກ່ເພິ່ນກະຍິນດີນຳເນາະພີ່ນ້ອງເນາະ ຍາມໃດທີ່ແບບວ່າມີເລື່ອງແຍ່ໆນະ ທາງເຖົ້າແກ່ກະຄືຄອຍມາຖາມໄຖ່ຕະຫຼອດວ່າເປັນຈັ່ງໃດ ເປັນຈັ່ງໃດເນາະພີ່ນ້ອງ ຄືເພິ່ນມາສະແດງຄວາມເປັນຫ່ວງເປັນໃຍນະພີ່ນ້ອງ ຄືແບບວ່າສາວຕຸກນະ ຊ່ວງນັ້ນນະ ສາວຕຸກກະຮູ້ສຶກດີ ແລ້ວກະຮູ້ສຶກແບບວ່າຮູ້ສຶກດີນະພີ່ນ້ອງ ເພາະວ່າເຮົາກະຈາກບ້ານຈາກເມືອງໄປເນາະພີ່ນ້ອງເນາະ ກັບໄປຢູ່ທີ່ປະເທດໄທນະ ກະສ່ຳບ້ານຫຼັງທີສອງຂອງສາວຕຸກແລ້ວພີ່ນ້ອງ ແລ້ວພໍເຮົາໄປຢູ່ນຳເຖົ້າແກ່ກະພ້ອມ ເຖົ້າແກ່ກະສ່ຳຍາດຜູ້ໜຶ່ງຂອງສາວຕຸກແລ້ວເນາະພີ່ນ້ອງເນາະ ຄືແບບວ່າສາວຕຸກເວົ້າຈາກໃຈນະພີ່ນ້ອງ ວ່າຄົນລາວເຮົານະໂຊກດີກວ່າຫຼາຍປະເທດເນາະພີ່ນ້ອງ ທີ່ເຮົານະມີເພື່ອນບ້ານທີ່ດີໆແບບນີ້ເນາະ ມີເພື່ອນບ້ານທີ່ດີໆ ພໍເຮົາໄປທຳງານຢູ່ປະເທດເພິ່ນກະຄືເພິ່ນດູແລເຮົາຢ່າງດີນະພີ່ນ້ອງ ແບບວ່າຕ່າງຄົນຕ່າງບໍ່ເອົາປຽບກັນເນາະພີ່ນ້ອງເນາະ ສາວຕຸກນະໄປທຳງານຢູ່ທີ່ປະເທດໄທ 10 ປີພີ່ນ້ອງ ກະມີທັງດີມີທັງບໍ່ດີປະປົນກັນໄປເນາະພີ່ນ້ອງເນາະ ແຕ່ວ່າສິ່ງໜຶ່ງທີ່ສາວຕຸກສຳຜັດໄດ້ນະ ຄືທາງເຖົ້າແກ່ນະບໍ່ເຄີຍເອົາປຽບ ບໍ່ເຄີຍເອົາປຽບລູກນ້ອງເນາະພີ່ນ້ອງເນາະ ເພິ່ນຈະຖາມໄຖ່ຢູ່ຕະຫຼອດເວລາວ່າ ຖ້າຫາກວ່າເພິ່ນເຮັດແບບນີ້ນະ ທາງລູກນ້ອງນະໂອເຄບໍ່ ເຮັດງານໂຕນີ້ໄດ້ບໍ່ ໄຫວບໍ່ ຄືແບບວ່າເພິ່ນບໍ່ໄດ້ ແບບວ່າບໍ່ໄດ້ຄິດວ່າ ທາງເຖົ້າແກ່ນະບໍ່ໄດ້ຄິດເລີຍວ່າຄອບຄົວຂອງສາວຕຸກນະເປັນລູກນ້ອງ ເປັນລູກຈ້າງ ເພິ່ນບອກກັບສາວຕຸກຢູ່ສະເໝີວ່າຄອບຄົວຂອງສາວຕຸກນະສ່ຳຄອບຄົວຂອງເພິ່ນຄົນໜຶ່ງພີ່ນ້ອງ ຝັ່ງນີ້ເປັນຄອບຄົວໄທ ຝັ່ງນີ້ເປັນຄອບຄົວລາວນະພີ່ນ້ອງ ຄືແບບວ່າສາວຕຸກໄດ້ຍິນຄຳນີ້ ສາວຕຸກຮູ້ສຶກດີເດ້ພີ່ນ້ອງ ຮູ້ສຶກດີ ແລ້ວກະຮູ້ສຶກຂອບຄຸນພີ່ນ້ອງ ທີ່ແບບວ່າເຮົາຈາກບ້ານຈາກເມືອງໄປ ເຮົາຍັງໄປເຈີສິ່ງດີໆອີກນະພີ່ນ້ອງ ແບບວ່າເຮົາຈາກບ້ານຈາກເມືອງໄປແລ້ວ ເຮົາຍັງໄປເຈີສິ່ງດີໆ ໄປເຈີຄອບຄົວດີໆ ໄປເຈີເຖົ້າແກ່ດີໆ ທີ່ຄອຍດູແລ ຄອຍຖາມໄຖ່ເຮົາຢູ່ຕະຫຼອດເວລາເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຄືຄວາມໂຊກດີຂອງແຮງງານລາວ ຄວາມໂຊກດີຂອງປະເທດລາວເນາະພີ່ນ້ອງ ທີ່ມີປະເທດໄທເປັນເພື່ອນບ້ານເນາະພີ່ນ້ອງເນາະ ເພາະວ່າທາງປະເທດໄທນະ ຄຳວ່າຮັກນະພີ່ນ້ອງ ບໍ່ມີປະເທດໃດທີ່ຈະມາຮັກປະເທດລາວເທົ່າກັບປະເທດໄທແລ້ວພີ່ນ້ອງ. ຄວາມໃຈດີຂອງຄົນໄທ ຄວາມມີນ້ຳໃຈຂອງຄົນໄທ ສາວຕຸກເຊື່ອໄດ້ເລີຍວ່າຄົນລາວຫຼາຍໆຄົນທີ່ເຄີຍໄປທຳງານຢູ່ທີ່ປະເທດໄທ ແລ້ວກະທຳງານຢູ່ທີ່ປະເທດໄທໃນຕອນນີ້ນະ ສຳຜັດໄດ້ເນາະພີ່ນ້ອງ ເພາະວ່າເຮົາໄປທຳງານຢູ່ທີ່ປະເທດໄທ ແບບວ່າທາງເຖົ້າແກ່ນະ ບໍ່ເຄີຍເຫັນເຮົາເປັນລູກຈ້າງ ບໍ່ເຄີຍເຫັນເຮົາເປັນລູກນ້ອງພີ່ນ້ອງ ເພິ່ນເຫັນເຮົານະເປັນຄອບຄົວຄົນໜຶ່ງເລີຍເນາະພີ່ນ້ອງເນາະ. ອັນນີ້ກໍຄືຄວາມຮູ້ສຶກຂອງສາວຕຸກເນາະພີ່ນ້ອງ ຄືຄວາມຮູ້ສຶກຈາກໃຈ ຄວາມຮູ້ສຶກທີ່ອອກມາຈາກໃຈພີ່ນ້ອງ ຈາກແຮງງານລາວຄົນໜຶ່ງທີ່ເຄີຍຈາກບ້ານຈາກເມືອງໄປ ໄປເພິ່ງພາອາໄສຢູ່ທີ່ປະເທດໄທ. ປະເທດໄທນະ ສ່ຳບ້ານຫຼັງທີສອງຂອງທຸກຄົນເນາະພີ່ນ້ອງ ແລະ ສາວຕຸກກໍເຊື່ອໄດ້ເລີຍວ່າ ຄົນລາວທຸກຄົນນະ ທີ່ໄດ້ໄປທຳງານຢູ່ທີ່ປະເທດໄທທຸກມື້ນີ້ ສຳຜັດໄດ້ໃນຄວາມຮັກ ແລະ ຄວາມຫວັງດີຂອງຄົນໄທ ແລະ ຂອງເຖົ້າແກ່ໄທເນາະພີ່ນ້ອງເນາະ. ສາວຕຸກເຊື່ອແບບນີ້ວ່າທາງຄົນລາວນະ ຈະສຳຜັດໄດ້ ແລະນີ້ກໍຄືຄວາມຮູ້ສຶກຂອງສາວຕຸກເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.